ପିଲା, ମୁଇଁ କଥାଟେ ପଚରାମି, କହିପାରବ ବୋଲେ ଯେ। କାଁ ବଏଲା? କଥାଟେ ପଚରାମି ଗୋ, କହିପାରବ ବୋଲେ ଯେ। ହଁ, କହ, କହ, କହ। ଆରେ କି ପାଇଁ ଟେକିଲ ଗିରି ହସ୍ତେ ହୋ ଜଗନ୍ନାଥେ? ଆରେ କି ପାଇଁ ଟେକିଲ ଗିରି ହସ୍ତେ? ହଁ, ହଁ। କହିବ ପ୍ରମାଣ ସହିତେ ହୋ ଜଗନ୍ନାଥେ। ଆରେ କି ପାଇଁ ଟେକିଲ ଗିରି ହସ୍ତେ? ଆରେ କି ପାଇଁ ଟେକିଲ ଗିରି ହସ୍ତେ ହୋ ଜଗନ୍ନାଥେ? ଆରେ କି ପାଇଁ ଟେକିଲ ଗିରି ହସ୍ତେ? ବାବୁ ଗୋ। ଦୂତୀ ଗୋ। ଆର୍ ତୁମେ ପରା ଚକ୍ରଧର, ଆର୍ ଚକ୍ର କି ନଥିଲା କର ଗୋ, ଚକ୍ର କି ନଥିଲା କର। ଆର୍ ତୁମେ ପରା ଚକ୍ରଧର, ଆର୍ ଚକ୍ର କି ନଥିଲା କର ଗୋ, ଚକ୍ର କି ନଥିଲା କର। ଆର୍ ଗିରିକୁ ଧଇଲ କି ଅର୍ଥେ ହୋ ଜଗନ୍ନାଥେ? ଏ ମୋର୍ ଗିରିକୁ ଧଇଲ କି ଅର୍ଥେ ହୋ ଜଗନ୍ନାଥେ? ଆର୍ କି ପାଇଁ ଟେକିଲ ଗିରି ହସ୍ତେ? ଆର୍ କି ପାଇଁ ଟେକିଲ ଗିରି ହସ୍ତେ ହୋ ଜଗନ୍ନାଥେ? ଆର୍ କି ପାଇଁ ଟେକିଲ ଗିରି ହସ୍ତେ? ବାବୁ ଗୋ। ହଁ, ହଁ। ଆର୍ ଚାହିଁଥିଲେ ଚକ୍ରଧାରୀ, ଆର୍ ରଖିଥାନ୍ତ ଗୋପପୁରୀ ଗୋ, ରଖିଥାନ୍ତ ଗୋପପୁରୀ। ଆର୍ ଚାହିଁଥିଲେ ଚକ୍ରଧାରୀ, ଆର୍ ରଖିଥାନ୍ତ ଗୋପପୁରୀ ଗୋ, ରଖିଥାନ୍ତ ଗୋପପୁରୀ। ଆର୍ ଗୀତେ ଲେଖିଛେ ବିପିନ ଜାଲ, ଆର୍ ଗୀତେ ଲେଖିଛେ ବିପିନ ଜାଲ, ସୁନା ପିଲା। କି ପାଇଁ ଟେକିଲ ଗିରି ହସ୍ତେ, ଆର୍ କି ପାଇଁ ଟେକିଲ ଗିରି ହସ୍ତେ ହୋ ଜଗନ୍ନାଥେ? ଆର୍ କି ପାଇଁ ଟେକିଲ ଗିରି ହସ୍ତେ? ଯେ ବାବୁ ଗୋ। ଦୂତୀ ଗୋ। ଇଟା ଯଦି କହିବ ପିଲା, ତୁମେ ମାଇକେ ଆନିଦେବି। ବାବୁରେ, ଦୂତୀର ପ୍ରଶ୍ନ ବୁଝି ପାରଲୁ? କାଁ ବୋଇଲେ? ତୁମେ ତ ଭଗବାନ ସ୍ୱୟଂ ଚକ୍ରଧର, ତୁମର ହାତେ ତ ଚକ୍ର ଅଛେ। ହେ ମନ୍ଦରଗିରିକେ ତମେ ହାତେ କାଁ ହେଲା ଯେ ଟେକଲ? ତମେ ତ ଚାହିଁଥିଲେ ଭଗବାନ ହେ ଚକ୍ରରେ ଟେକିକିରି ଟେକିକିରି ଧରି ପାରଥିତ, କିନ୍ତୁ ତମେ ହାତେ କାଁ ହେଲା ଯେ ଟେକଲ ବୋଲଛନ୍। ଇ କଥା କହେଲେ ମାଇକେ ଆନିଦେବେ କାଁ ଯେ ପଚରା। ଗୋ ଦୂତୀ। ଓ, ଓ। ଇ କଥା କହିଲେ ଆମର ମାଇକେ ଆନିଦେବ? ଆମର ମନ ପାଇଲେ ଆନିଦେବ। ବୁଆ, ତାର ମନ ପାଇଲେ ଇ ପୁରା ପିଲା। ମନ ପାଇଲେ ଯାଇକିରି। ବୁଆ, ତମର ମନ କେଡ଼େଟା ଗୁଟେ ଦେଖ, ତମର ଦେଖିନି ଟିକେ। ଆମର ମନ ତମକୁ ଫେର ଦେଖେଇ ଦେ ତୁମେ। ଯେ ବାବୁ। ତାହେଲେ ମନ ଦେଇକିରି ଶୁଣ। ଶୁଣୁଛୁ। ବାବୁରେ, କହିଦେମା। ଆଗୋ କୃଷ୍ଣ ବୋଲନ୍ତି ତ୍ରେତୟା ଯୁଗରେ, ଆରେ ସୀତାଙ୍କୁ ରାବଣ ଗୋ ଚୋରାଇ ନେଲେ। ଆରେ ଲଙ୍କା ଯିବା ପାଇଁ ମୁଁ ପ୍ରସ୍ତାବ କଲି। ଆରେ ସୈନ୍ୟ ଲଗାଇ ସମୁଦ୍ର ବାନ୍ଧିଲି ଯେ ବନ୍ଧା ଶେଷ ହେବା ପରେ, ଆରେ ନୀଳ ଯେ ମନ୍ଦର ଗୋ ଏ ବେନି ପର୍ବତ, ଆରେ ନୀଳ ଯେ ମନ୍ଦର ଗୋ ଏ ବେନି ପର୍ବତ, ଆରେ ଏ ଦୁହେଁ ଉଗୁଲି ଗଲେ ଗୋ ସଜନୀ, ମୋର୍ ପାଦେ ଗୁହାରି କଲେ। ଏ ଦୁହେଁ ଉଗୁଲି ଗଲେ ଚାନ୍ଦ ଗୋରୀରେ, ମୋର୍ ପାଦେ ଗୁହାରି, ମୋର୍ ପାଦେ ଗୁହାରି କଲେ। ଦୂତୀ ଗୋ, କୃଷ୍ଣ ବଲନ୍ତି ତ୍ରେତୟା ଯୁଗରେ ଆର୍ ସୀତାଙ୍କୁ ରାବଣ ଗୋ ଚୋରାଇ ନେଲେ। ସୀତାକେ, ମୋର୍ ସୀତାକେ ଯେତେବେଲେ ରାବଣ ଚୋରେଇ ନେଲା ମୋର୍ ରାମ ଅବତାରରେ, ମୁଇଁ ଲଙ୍କା ଯିବାର ଲାଗି ପ୍ରସ୍ତାବ କଲି, ଆର୍ ମୋର୍ ସୈନ୍ୟ ସାମନ୍ତ ଲଗେଇକରି ମୁଇଁ ସମୁଦ୍ରକେ ବାନ୍ଧିଲି, ସେତୁ ବନ୍ଧ ବାନ୍ଧିଲି। ସେତୁ ବନ୍ଧ ବାନ୍ଧଲା ଭିତରେ ମନ୍ଦରଗିରି ଆର୍ ନୀଳଗିରିକେ ବି ଆନିଥିଲି ବାନ୍ଧବାର୍ ଲାଗି। ହେଲେ ମନ୍ଦରଗିରି ଆର୍ ନୀଳଗିରି ଅଗଲି ଗଲେ, ବନ୍ଧାରେ ନାଇଁ ଲାଗଲେ ଆର୍। ତାହାକୁ ମାନେ ଯେତେବେଲେ ବନ୍ଧାଟା ଫିଲଅପ୍ ହେଇଗଲା, ବନ୍ଧାଟା ସରିଗଲା ବେଲେ ସେମାନେ ଆର୍ ନାଇଁ ଧଇଲେ ବନ୍ଧାରେ। ତାହାକୁ ଯେତେବେଲେ ଅଲଗେଇ ଦେଲି, ହେ ମନ୍ଦରଗିରି ଆର୍ ନୀଳଗିରି ଆସିକିରି ମୋର୍ ପାଦେ ଗୁହାରି କଲେ ଆର୍ କାନ୍ଦଲେ। କାଁ ବୋଲି? ହେ ଭଗବାନ, ଇ ଛୁଟିଆ ଛୁଟିଆ ପାହାଡ଼ ପର୍ବତ ମାନଙ୍କର ଦିହେଁ ମାଡ଼ିକିରି ଗଲ ସୀତା ମାକେ ମୁକଲେଇ। ଆର୍ ଆମେ କାଏଁ ଦୁଷ କଲୁ ଯେ ପ୍ରଭୁ ଆମକୁ ବନ୍ଧାରେ ନାଇଁ ଲଗାଲ? ଆର୍ ତମର ଦୁହି ପାଦରେ ଆମର ଦିହେଁ ମାଡ଼ିକିରି ଯାଇଥିତ ବଏଲେ ଆମେ ମୁକ୍ତି ପାଇଥିତୁ ପ୍ରଭୁ। ଆର୍ ଆସିକିରି ଦୁହି ଜଣ କାନ୍ଦଲେ ଆର୍ ମତେ ଗୁହାରି କଲେ। ମୁଇଁ ସେ ସମୟରେ କାଁ ବୋଲି ଜାନଛୁ? ଆଗୋ ନୀଳଗିରିକୁ ମୁଁ କହିଲି କଥାରେ, ନୀଳଗିରି ସମୁଦ୍ର କୂଳେ ଥା। ଆରେ ତୋ ଦେହରେ ହେବ ବଡ଼ ଦେଉଳ, ସେଠାରେ ନିବାସ ହେବ ଆମ୍ଭର ଯେ ମୋର ନାମ ହେବ ଜଗନ୍ନାଥ। ଆରେ ଲକ୍ଷ ଲକ୍ଷ ଭକ୍ତଙ୍କର ପଡ଼ିବ ଟି ପାଦ। ଆଗୋ ଲକ୍ଷ ଲକ୍ଷ ଭକ୍ତଙ୍କର ଗୋ ପଡ଼ିବ ଟି ପାଦ। ଆରେ କଲି ଯୁଗେ ହେବୁ ମୁକ୍ତରେ ପର୍ବତ, କଲି ଯୁଗେ ହେବୁ ମୁକ୍ତ। କଲି ଯୁଗେ ହେବୁ ମୁକ୍ତରେ ପର୍ବତ, କଲି ଯୁଗେ ହେବୁ ମୁକ୍ତ। ତ ମୁଇଁ ନୀଳଗିରିକେ କହେଲି, ରେ ନୀଳଗିରି, କାଁ ହେଲା ଯେ କାନ୍ଦୁଛୁ? କାଁ ହେଲା ଦୁଃଖ ମନା ହଉଛୁ? ମୁଇଁ ସିନେ ନାଇଁ ମାଇଲି, ତୋର ଦିହେଁ ମୋର୍ ଯୁଡ଼େ ପାଦ୍ ସିନେ ନାଇଁ ପଡ଼ଲା। ତୁଇ ଇନେ ଥା, ଆର୍ ତୋର ଦେହରେ ବଡ଼ ଦେଉଳ ହେବା, ମୁଇଁ ଜଗନ୍ନାଥ ହେଇକିରି ତୋର ଦେହରେ ରହିମି। ଆର୍ କଲି ଯୁଗରେ ଲକ୍ଷ ଲକ୍ଷ ମୋର ଭକ୍ତମାନେ ତୋତେ ଦର୍ଶନ କରି ଆଇଲେ, ଲାଖ ଲାଖ ଭକ୍ତକର ପାଦ ତୋର ଦିହେଁ ପଡ଼ବା। ମୋର ଯୁଡ଼େ ପାଦ ସିନେ ପଡ଼ିଥିତା, ମୋର ଲକ୍ଷ ଲକ୍ଷ ଭକ୍ତଙ୍କର ପାଦ ତୋର ଦିହେଁ ପଡ଼ବା, ଏଥିର୍ ଲାଗି ଦୁଃଖ ମନା ହଉଛୁ। ଯା, ତୁଇ କଲି ଯୁଗରେ ମୁକ୍ତ ହେବୁ ବୋଇଲି। ଆର୍ ମୁଇଁ ନୀଳଗିରିକେ କହିଲି। ତାପରେ ମନ୍ଦରଗିରିକେ କାଁ ବୋଲି ଜାନିଛ? କାଁ ବୋଇଲ? ଆଗୋ ମନ୍ଦରଗିରିକୁ କହିଲି ପଦେ, ଆର୍ କିମ୍ପାଇଁ ତୋତେ ମୁଁ ମାରିବି ପାଦେ। ହେ ଦ୍ୱାପର ଯୁଗରେ ଗୋ ହେବି ଶ୍ରୀକୃଷ୍ଣ, ଆରେ ତୁହି ରହିଥିବୁ ସେ ବୃନ୍ଦାବନ ଯେ ଇନ୍ଦ୍ର ଗର୍ବ ଗଞ୍ଜନାର୍ଥେ। ଆଗୋ ହସ୍ତରେ ତୋଳିବି ଗୋ ମୁଇଁ ଗୋପକୁ ରଖିବି। ଆଗୋ ହସ୍ତରେ ତୋଳିବି ଗୋ ଗୋପକୁ ରଖିବି। ଆରେ ତେଣୁ ମୁଁ ଧଇଲି ହସ୍ତେ ଗୋ ଦୂତୀକେ ଅଧମ ବିପିନ ଲେଖେ। ତେଣୁ ମୁଁ ଧଇଲି ହସ୍ତେ ଗୋ ଦୂତୀକେ ଅଧମ ବିପିନ ଲେଖେ। ବାବୁରେ, ମୁଇଁ ମନ୍ଦରଗିରିକେ କାଁ ବୋଇଲି? ମନ୍ଦରଗିରିକୁ କହିଲି ପଦେ, କେନ୍ ପାଇଁ ତୋତେ ମୁଁ ମାରିବି ପାଦେ। ହେ ମନ୍ଦରଗିରି, ତୁଇ କାଁ ହେଲା ଯେ ଦୁଃଖ ମନା ହଉଛୁ? ତୋତେ ମୁଇଁ ପାଦେ ନାଇଁ ମାରେ। ତୁଇ କାହିଁ ଚିନ୍ତା କରୁଛୁ? ମୋର ନିଜର ହାତେ ତୋତେ ଟେକିକିରି ଧରମି। କାହିଁକି ବୋଇଲେ ମନ୍ଦରଗିରିକୁ କହିଲି ପଦେ, କେନ୍ ପାଇଁ ତୋତେ ମୁଁ ମାରିବି ପାଦେ। ଦ୍ୱାପର ଯୁଗରେ ମୁଇଁ କୃଷ୍ଣ ହେଇକିରି ଜନ୍ମ ହେମି। ଦ୍ୱାପର ଯୁଗରେ ହେମି ଶ୍ରୀକୃଷ୍ଣ, ତୁହି ରହିଥିବୁ ସେ ବୃନ୍ଦାବନ ଯେ ଇନ୍ଦ୍ର ଗର୍ବ ଗଞ୍ଜନାର୍ଥେ। ଇନ୍ଦ୍ର ମୋର୍ ଠାନେ ବିବାଦ କରବା, ଆର୍ 7 ଦିନ 7 ରାତ ବର୍ଷା କରମି, ଆର୍ ଗୋପପୁରକେ ଉହ୍ଲେଇ ଦେମି ବଲବା। ସେହି ସମୟରେ ରେ ମନ୍ଦରଗିରି, ମୁଇଁ ତୋତେ ହାତେ ଟେକିକିରି ଧରମି, ଆର୍ ପାଦେ ତୋତେ କାଁ ହେଲା ଯେ ହିନମାନ କରମି ଆର୍ ମାରମି। ମୁଇଁ ମୋର୍ ହାତେ ନିଜେ ଟେକମି ବଏଲି, ଆର୍ ସେଥିର୍ ଲାଗି ମୁଇଁ ଚକ୍ରରେ ନାଇଁ ଟେକିକିରି ମନ୍ଦରଗିରିକେ ଚିନି ଆଙ୍ଠିରେ ଟେକିକିରି ଧରିକିରି ମୁଇଁ ଗୋପପୁରକେ ରକ୍ଷା କରିଥିଲି ଗୋ ଧନ। ତେଣୁକରି ଚାହିଁଥିଲେ ଚକ୍ରରେ ଟେକି ପାରିଥିତି। ମୁଇଁ ଯେହେତୁ କଥା ଦେଇଥିଲି ତ୍ରେତୟା ଯୁଗରେ ମନ୍ଦରଗିରିକେ ତତେ ମୁଇଁ ହାତେ ଧରିକି ଟେକିମି ବୋଲିକିରି, ତେଣୁକରି ମୁଇଁ ଚିନି ଆଙ୍ଠିରେ ଟେକିକିରି ଗୋପପୁରକେ ରକ୍ଷା କରିଥିଲି ଗୋ ଧନ। ଓହୋ! ତୁମର ପ୍ରଶ୍ନର ଉତ୍ତର ହେଲା, ତୁମେ ଯ, ମୋର ମାଇକେ ଘାଏ ଆନିଦେବ। ଆର୍ ଜଣେ ଆଜ୍ଞା ପ୍ରଶ୍ନ କରିଛନ୍ 20 ଟଙ୍କା ଦେଇକିରି ଯେ ରାଧାର ପାଞ୍ଜଲ କି କର୍ଣ୍ଣ ତାଡ଼କି ଯେନ୍ ଯମୁନା ଜଳରେ ହଜିଗଲା, ସେଟା କିଏ ପାଇଲା, ସେ ଚୋରଟା କିଏ? ଆଜ୍ଞା, ଏଇଟା ପ୍ରଶ୍ନ ନା? ସେ ଚୋରଟା କିଏ? ରାଧାର ପାଞ୍ଜଲ। ମୁଇଁ ବି ନାଇଁ ପାଇ ରେ ବାବୁ, ମୁଇଁ ବି ସେ ଚୋର ନୁହେଁ। ହେଁ? ମୁଇଁ ବି ସେ ଚୋର ନୁହେଁ। ଆରେ ହାୟ ରେ ସଖୀ କଜଲ ମାଖି ଦୁଲ ଯାତ୍ରା ଯିମା ଦେଖି, କାହ୍ନୁ ତ ଆସିଛେ ପରା। ଆରେ ତାକ ଦୁଲ ଦୁଲ ମଝି ଚୁଲ କୁଚ କୁଚିଆ ଲମ୍ବା ଚୁଲ ଉଡୁଛେ ତ କେରା କେରା। ଆରେ ଖରା ଗଲା ବର୍ଷା ଗଲା, ଇ ଫଗୁନେ ବର୍ଷେ ହେଲା। ଆରେ ଖରା ଗଲା ବର୍ଷା ଗଲା, ଇ ଫଗୁନେ ବର୍ଷେ ହେଲା, ନାଇଁ ଦେଲେ ଖାଇମି ମହରା। ଆରେ କାହ୍ନୁ ରେ ମତେ ଆଜୁ ନାଇଁ ଚହରା, କାହ୍ନୁ ରେ ମତେ ଆଜୁ ନାଇଁ ଚହରା। ଲେ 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 ଲେ। ହାୟ ରେ ସଖୀ କଜଲ ମାଖି ଦୁଲ ଯାତ୍ରା ଯିମା ଦେଖି, କାହ୍ନୁ ତ ଆସିଛେ ପରା। ତାକ ଦୁଲ ଦୁଲ ମଝି ଚୁଲ କୁଚକୁଚିଆ ଲମ୍ବା ଚୁଲ ଉଡୁଛେ ତ କେରା କେରା। ଆରେ ଖରା ଗଲା ବର୍ଷା ଗଲା, ଇ ଫଗୁନେ ବର୍ଷେ ହେଲା। ଖରା ଗଲା ବର୍ଷା ଗଲା, ଇ ଫଗୁନେ ବର୍ଷେ ହେଲା, ନାଇଁ ଦେଲେ ଖାଇମି ମହରା। ଆରେ କାହ୍ନୁ ରେ ମତେ ଆଜୁ ନାଇଁ ଚହରା, କାହ୍ନୁ ରେ ମତେ ଆଜୁ ନାଇଁ ଚହରା। ବାବୁରେ, ରାଧାଙ୍କର କର୍ଣ୍ଣ ତାଡ଼କି ଯମୁନା ଜଳରେ ଦିନେ ହଜି ଯାଇଥିଲା। ଆଚ୍ଛା, ଆଚ୍ଛା। ଯେ ଶଙ୍ଖଚିଲ ପାଇଥିଲା। ଶଙ୍ଖଚିଲ। ସେ ଶଙ୍ଖଚିଲ ନେଇକରି ବୃନ୍ଦାବନରେ ପକେଇଥିଲା। ବୃନ୍ଦାବନରେ ସୁଦାମ ଗୋପାଳ ପାଇଥିଲେ। ଆଚ୍ଛା, ଆଚ୍ଛା। ସୁଦାମ ଗୋପାଳ ମତେ ଆନିକରି ଦେଇଥିଲେ। ଯେତେବେଲେ ଦେଖିଦେଲି ସେ ଜିନିଷ ଝକ୍ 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 ଚକମକ ଚକମକ କରୁଥାଏ, ମୁଇଁ ଭାବଲି, ଇଟା ତ ଏଡ଼େ ସୁନ୍ଦର ଦିଶୁଛେ, ଆର୍ ଇଟାକେ ଯିଏ ପିନ୍ଧିଥିଲା ସେ କେନ୍ତା ନାଇଁ ଦିଶୁଥିବା ବୋଇଲି। ଆର୍ ଦୋଳ ପୂର୍ଣ୍ଣିମା ଦିନ ବିମାନର ଆଗାଡ଼େ ଝୁଲେଇ ଦେଲି। ଆର୍ ଚିହ୍ନାବାର୍ ଲାଗି ବୋଲିକିରି ମୁଇଁ ହୁରି ଖେଲି ଗଲି, ଫଗୁ ଖେଲିଲି। ଦୋଳ ପୂର୍ଣ୍ଣିମା କାହିଁକି କଲି ବୋଇଲେ, ସେ ରାଧାର କର୍ଣ୍ଣ ତାଡ଼କିକେ କାହାରଟା ବୋଲି ଇଟା ଚିହ୍ନବାର୍ ଲାଗି ବୋଲିକିରି ମୁଇଁ ଦୋଳ ପୂର୍ଣ୍ଣିମା କଲି। ଆଚ୍ଛା। ଆର୍ ବଡ଼ଦାଣ୍ଡରେ ଯେତେବେଳେ ବିମାନର ଆଗାଡ଼େ ଝୁଲେଇ ଦେଇଛେଁ, ଆର୍ ଇଆଡ଼ୁ ମୋର ସଖା ସହୋଦର ଧରିକିରି ଯାଉଛେଁ, ଫଗୁ ମାଖି ମାଖି, ରଙ୍ଗ ମାଖି ମାଖି। ଇ ସମୟରେ ଅଧା ଧୁରୁ ଘରୁ ବାହାରିକିରି ଗୁଟେ ଲଳିତା ସଖୀ ଦେଖିଦେଲା, ଏ, ଏଟା ତ ସେ ରାଧା କର୍ଣ୍ଣ ତାଡ଼କି ଗାଏସେ, ହେଟା ଦେଖ ତ, ହେ ଗୋପପୁରର କାହ୍ନୁ ହେଟା ପାଇଛେ, ଆର୍ ବିମାନର ଆଗାଡ଼େ, ରଥର ଆଗାଡ଼େ ଝୁଲେଇ ଦେଇଛେ, ଆର୍ ଆମକୁ ଚୋହରେଇ ଆନୁଛେ। ବୋଲା ଦୌଡ଼ି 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 ଗଲା, ରାଧାକେ କହିଦେଲା। ବୋଲେ, ଏ ରାଧା, ଦେଖିଆ ଭାଇ, ସେ ଯେନ୍ ଯମୁନା ଘାଟେ ହଜେଇ ଦେଇଥିଲୁ ତୋର କାନଫୁଲ, ହେଟା ସେ କଲା କାହ୍ନୁ ପାଇଛେ ଭାଇ, ଆର୍ ଆନିଛେ, ଆ ମାଗି ଯିମା ବଏଲା। ଆର୍ ସେ ଲଲିତା ସଖୀ କାଁ ବଏଲା? ହାୟ ରେ ସଖୀ କଜଲ ମାଖି ଦୁଲ ଯାତ୍ରା ଯିମା ଦେଖି, କାହ୍ନୁ ତ ଆସୁଛେ ପରା। କାହ୍ନୁ ଆସୁଛେ, ତାକ ଦୁଲ ଦୁଲ ମଝିର ଚୁଲ କୁଚକୁଚିଆ ଲମ୍ହା ଚୁଲ ଉଡୁଛେ ତ କେରା କେରା। ବାବୁରେ, ଖରା ଗଲା, ବର୍ଷେ ଗଲା, ଇ ଫଗୁନେ ବର୍ଷେ ହେଲା। ବର୍ଷେ ପରେ ଯାଇକରି ସେ କର୍ଣ୍ଣ ତାଡ଼କିକେ ପାଇଛେ। ଆଚ୍ଛା। ଖରା ଗଲା, ବର୍ଷା ଗଲା, ଇ ଫଗୁନେ ବର୍ଷେ ହେଲା, ନାଇଁ ଦେଲେ ଖାଇମି ମହରା। ରାଧା ଆସିକରି କହେଲେ ଯେ ହେଟା ମୋର୍ କର୍ଣ୍ଣ ତାଡ଼କି, ମତେ ବର୍ଷେ ହେଇଗଲାନ ହଜେଇ ଦେଲିନ, ଯଦି ନାଇଁ ଦେଲେ ବୋଲେ ମୁଇଁ ମହରା ଖାଇକରି ମରିଯିମି ବଏଲେ। ସେନେ ରାଧାକେ ଚିହ୍ନି ପାରଲେ ଯେ ରାଧାର ଜିନିଷ ଇଟା ବଏଲେ, ଆର୍ ରାଧାକେ ନେଇକରି ଦେଲେ। ଇଥିରେ ଚୋର୍ କିଏ ବାବୁ? କିଏ? ହାଁ? ମୁଇଁ ଚୋର୍ ନୁହେଁ, ମତେ ତ ସୁଦାମ ଗୋପାଳ ଦେଇଥିଲା ଯେ ମୁଇଁ ରାଧାକେ ନେଇକରି ଦେଇଦେଲି। ଯେ ହେଲେ ତୁଇ ତ ରଖିଥିଲୁ। ବାବୁରେ, ହଁ, ମୁଇଁ ରଖିଥିଲି। ଯଦି ମତେ କେସ୍ ବାସ୍ କରିଥିଲେ ବୋଲେ ମୁଇଁ ଦୋଷୀରେ ସାବ୍ୟସ୍ତ ହେଇଥିତି। ହେଲା ତ ଆଜ୍ଞା? ବାବୁରେ, ଦୂତୀ, ତୁମେ ଯଅ ଧନ, ଆର୍ ହେ ମୋର୍ ମାଇକେ ଘାଏ ଆନିଦେବ। ମୁଇଁ କଦମ ଗଛ ତଲେ ନ ଅଛେ ଧନ, ଆର୍ କାହିଁ ନାଇଁ ଯା। ଯଅ।